င်ကောင်းများအားစားစီစဉ်များတဲတိတ်ရှင်မှုဇလန်းလွဲ့များနဲ့ကိုပိုင်ဇလန်းလွဲ့များစွာကို Canon Plus ဆက်ဝင်ယူတတ်တော်ပြီး TV မှာသာမကဖုန်းတက်ဘလက်နဲ့ကွန်ပျူတာများမှာလည်းတမိသားစုလုံးစိတ်ကြိုက်ကြည့်နိုင်ပါပြီဇလန်းကောင်းများစွာစတင်ရ Canon Plus ပါချင်းကျမနာမည်မနစ်စီပါချင်းအားလုံးမင်္ဂလာပါရှင်သမီးနာမည်မပြည့်စုံပါရှင်ကျောင်းထားဖို့ကျောင်းအပ်ပြီးပါပြီရှင်သမီးလေးကကျောင်းတက်ချင်ပါဆိုလို့ကျမကျောင်းအပ်ပြီးပါပြီအဲသူ့ကိုကျောင်းအပ်ပြီးတော့ကျမအခုဟိုလူရှင်နေလာလူထားတဲ့ဥစ္စာပတ်စံဟိုဟိုရတဲ့လောက်ရပါရှင်အဲ့ဒါကိုသူ့သူ့တက်လေးကိုအိမ်ထဲခြံဝယ်ပြီးလို့ရှင်တော့ကျမစေယုံတက်ပြီးတော့ခွဲစိတ်ကူတမယ်လို့ဆုံးဖြတ်ထားပါရှင့်။သမီးလေးကအခုတော့သူ့ကြောင်ကဘယ်လိုလုပ်ပြီးမှတော့မသိဘူး။အရင်တော့နှစ်တန်းပါရှင့်။အခုတော့နှစ်တန်းအတက်မလားတန်းအတင်ပြီးမလားတော့မသိပါဘူးရှင့်။ခလေးကအဟကွာနေတော့ကြောင်တက်ပြီးဖို့တော်တော်ကျမတို့ဘယ်လိုလုပ်ရမှာမသိဘူးရှင့်။ကြောင်ကတော့အပ်ပြီးပါရှင့်။ကြောင်တက်တာပြောပါရှင့်။သမီးရင်နဲ့ကြောင်ကစာခတ်လို့မတက်တာပါရှင့်။အခုကြာတက်မှုပြောလေ။ညာပြောပါရှင်။ကျောင်းကသူ့စတင်ပေးတယ်၊သင်ပေးတာအင်္ဂလိပ်စာတို့မြန်မာစာတို့အများကြီးပေါ့။အဲ့လိုတွေပါလာတော့သူ့မှာဘလို့ဖြစ်လာလဲ။ဟိုနည်းနည်းညာရင်မမီတဲ့အတွက်ကြောင့်မလို့ခလေးကဒီစာတွေမဖတ်တတ်တော့မမီဖတ်ပေးပါဆိုမမီဖတ်တော့မမီပဲတက်မှာပေါ့။သမီးဖတ်မှသမီးတက်မှာပေါ့လို့ပြော။သမီးခေါင်းရှုပ်လာပြီမမီတဲ့ဆိုတော့မတက်ချင်တော့ဘူးပေါ့။အဲ့လိုပေါ့။အားကြောင့်မကဲသမီးမတက်ချင်ဘာလုံးမှလဲဆိုမမီလိုပဲလိုက်ကြတော့မယ်တဲ့။မမေကိုပဲလှုပ်ကြည့်တော့မလို့အဲ့လိုပြောပါရှင်သူကအခုတော့အလှရှင်နေပေါ်လာတော့အခက်ခဲမရှိတော့ပါဘူးသူကြောင်းထားဖို့လည်းအဆင်ပြေသွားပြီကျမခွဲစိတ်ဖို့လည်းအဆင်ပြေသွားပြီနောက်တစ်ချက်ကျမတို့ဒီကလေးလေးကိုပေါ့ကျမသိသွားရင်တော့မှစိတ်ချလက်ချထားဖို့ဟိုအိမ်မိယာလေးဝယ်ဖို့ရင်မှန်းထားပါလေဒါပေမဲ့လှမ်းနံနဲ့မှန်းနံနဲ့တော့မရပါဘူးရှင်အဲ့လိုတော့ဖြစ်ပါတယ်ခုနပြောလို့ပဲကျမစာမတက်ဘူးကျမသမီးလို့စာတက်စီခြင်းကျမလိုမျိုးဖြစ်မှဆိုလို့ကျမသမီးကိုစာတော်တော်တက်စီခြင်းပါလေသူစာတက်မှလာရင်သူ့ရဲ့ဘဝရှေ့ရကကောင်းမှာပါဒါမဲ့ကျမစာမတက်ပေမဲ့ခုနပြောလို့ပေါ့ကိုယ့်ရဲ့အုံနောက်ဉဏ်ကစဉ်းစားပြီးတော့အဆက်ဆက်ရရအောင်ပေါ့ဆုံးဖြတ်ပြီးလုံတက်ပါလေသူကြတော့အဲ့လိုဆုံးဖြတ်ပြီးမလုံတက်ပါဘူးသူကထင်ရမြင်ရလုံမှဆိုလို့ကျမရဲ့စိတ်ကူးထဲမှာသူ့ကိုစာတက်လို့ရှိရင်သူဖြစ်ချင်တာလေးတွေကောင်းတဲ့အလုပ်ပေါ့နော်ဟိုမင်းသမီးပဲကအဆူတော်ပဲလို့လို့ကိုယ့်ရဲ့နှုတ်ပညာကိုပို့ပြီးတော့သူ့ရင်ဝင်ထဲမှာပိုက်ထားမယ်ဆိုရင်တော့ပညာတတ်မှသူဖြစ်မှာပါအဲကျမလိုမျိုးပေါ့နော်စာပေများမတက်ဘူးဆိုအနေနဲ့ဒါတော့မှဇာပြင်းအောင်ကျိုးစားလို့ပြောပါရှင်။မေရောဆီယာမကပြောပါရှင်။ဆီယာမကတော့နေ့စာမဖြစ်အောင်လို့ပြန်ထားမယ်လို့အမေကပြောပါလေ။အမေကပြန်ထားပေးမှာလေလို့ပြောပါလေ။ဆာမောရောင်းဖြေပြင်းတဲ့ရောင်းဖြေနေနေကိုလှုပ်ချင်တာလှုပ်လို့ရတယ်ပြောပါရှင်။ဆာမတက်လို့နောင်တရဆိုတာကကိုကငငယ်လေးကတော်တော်စင်းရပါလေ။အိုမနေ့ကနေ့ညစာဦးတော့တော်တော်အလင်းမြောင်ရှာစားရပါတယ်ဖေတို့အမေတို့ဆိုတာရှင်းအမေတို့လေမေရအဖေကကြတော့
လူပြောမလဲအရင်တော့ဥမိုးနဲ့စိန်ညူနဲ့ဆိုလို့ရှိရင်ညီကိုမကင်းပါဘူးရှင့်ညီကိုတဝင်းခွဲလို့လောက်တော့ပါတယ်ဥအောင်ခင်ဆိုတာတောင်ကိုကေရုမဒီဣစရုညမင်းသားမှနေတာပါအဲ့တော့အဲ့မှာတရအဖေကမင်းသားဆိုတော့ဝါနာပါတယ်ကျမကလည်းဝါနာပါတယ်ကျမငငယ်တော့ခဏခဏရိုက်ခါတယ်အဲဝါနာရပါတယ်ကျမရိုက်ခါတယ်ဘာဖြစ်လို့လဲတော့မသိဘူးကျမလည်းကချင်ဆိုနေတာပဲသိတယ်အဲ့လိုမျိုးပါအခုเจ้าโอ้บ้าเจ้ามันเนี่ยแหละอภัยอ่ะกูเสยยองตั้วขอว่าดิเจ้ามันไม่ได้อ่ะเจ้าสู่ดาတော့เจ้าอปอกกูก็เห็นมู้ดิだแม้เจ้าปัญญากูอ่ะไม่ตื่นแกอ่ะอภัยอ่ะเสยยองตั้วมั้ยเสยไอ้ล้วยไล่แค่งาหลุမျိုးนี่ជីลายลุษัดตัดอ่ะเออภัยอ่ะญะแล่แลปะไปใช่เอ๊ะไอ้ลูกอ่ะอภัยอ่ะญะแล่ปะတော့โหตะกอกผ่าอีได้มั้ยหลานแน่ทูเออจูเน่ดุไอ้ลูกก็แลไปด่าเน่ดุไอ้ลูกนี่ก็ไอ้ลูกนี่คายหมู่คลีไม่ရှိတော့ตู้ตีတော့ตะมี้สู่တော့ไอ้ตะมี้เตี่ยวกูเว้ขอตั้วนี่တော့จ้องไม่ได้อ่ะไม่ได้อ่ะတော့งูว่าเด้กูมาพี่เมียจ้องแต่เปลี่ยนลายจ้องหน้าดิเมียงูว่าเด้สะตัดฉันน่ะไม่ตัดอ่ะลูกอ้าจ้องไม่รู้กูโหลမျိုးผิดมาจ้องลูกตู้ไอ้ลูกก็ผิดมาซู้ยินมาเด้ तू จ๋าไม่ตัดหิจม้าหลูမျိုးผิดมา तू จ๋าไม่ตัดหิจม้าหลูမျိုးผิดมา तू จ๋าไม่ตัดหิจม้าหลูမျိုးผิดมาကျမတော့ဒါမဲ့ဘယ်လိုဖြစ်လဲဒီရွက်ဆုပ်ပြက်ကြိမ်တွေ့ရင်ရွက်ဆုပ်ပြက်ကြိမ်ကဒါက300ပဲပဲလဲ့တယ်400ပဲပဲလဲ့တယ်ပမာနဲ့အင်္ဂလိပ်နဲ့ဟိုအခုတော့တဲတဲကွက်ကွက်တက်ဒီအင်္ဂလိပ်ရွက်ဆုပ်ရဲ့ကျမရဲ့ဆရာလို့ပြောရမှာပါကျမအရင်ကဆို3 4 4ပမာလို့ရောအင်္ဂလိပ်လို့ရောမသိဘူးအခုတော့ဒီရွက်ဆုပ်ကလေးကကျမဘုရားဆရာပါစာဆရာပေါ့နော်ကျမအဲ့အချိန်မှာကျမပီတိဖြစ်ပါတယ်ပါဘယ်လုံးလုံးအမှတ်တင်ဂီတလေးတစ်ခုတော့လုံးလို့ရတာပါရှင်။အဲအဲ့ဒါပါအဲ့လိုပါ။သူ့ကိုចောင်းထားပေးပါမယ်။အခုသူ့ကိုចောင်းထားပေးမယ်လို့ပြောတဲ့အလှချင်နေရတော့ပြောပါတယ်။ဒါမဲ့ကျမကဖုန်းနံပါတ်တွေမမှတ်မိဘူးရှင့်။သူတို့ကိုဘလို့ကူညီတားမယ်ကျမလည်းမသိဘူးရှင့်။အဲ့ဒါလေးတော့တစ်ချက်ရမီကူညီပေးပါ။ကျမလည်းမပြောတာဟိုလေးလေးဆိုတာတော့ဘယ်မှနေလဲမသိဘူး။လာတော့လာတယ်ဒီလိုတော့လာတယ်လာပြီးတော့ပြောရတာတော့ဥရပါရပဲသူတဲ့ကိုနဲ့လဲလိုက်လိုက်လဲလဲပဲချစ်ချစ်ခင်ခင်ပဲလင်းလေးကိုလည်းကျေးဇူးတင်တယ်ဘလို့ပြန်ပြောအောင်လို့မသိဒီကလေးကိုအတွက်ကိုညီတောင်းဆိုတော့လဲဖုန်းနံပါတ်မမှတ်မိဘူးကျမကိုပေါ့လေဒီကလေးကိုညီမဲ့အလှရှင်ပေါ့အဲကလေးအတွက်ကိုကြောင်စရိတ်ထောက်ပေးမယ်လို့ပေါ့ဖုန်းနံပါတ်လေးကိုတေချာပေါ့နော်ကျမကိုကိုညီပေးပါလို့တောင်းဆိုချင်ပါရှင့်ကျမတော့မမှတ်မိတော့ဘယ်လိုရှာမှမသိဘူးရှင့်ဖုန်းနံပါတ်တည်းလည်းအများကြီးပဲဖုန်းထဲမှာတော်တော်များနေပါတယ်အဲ့ဒါကိုဟိုလာနေချင်းချက်ချင်းဆိုရင်တော့ကျမကရေးမှတ်လို့ရပါတယ်ဖုန်းချသွားပြီဆိုရင်လည်းအဲ့ဖုန်းနံပါတ်ကဘယ်လိုရှာမှမသိပါဘူးရှင့်အဲ့လိုဖြစ်နေပါတယ်ညနာတူတိတ်တရက်ကမှရှက်တယ်ကြောက်တယ်ကြောက်ရဲသွားမှအန်းကြောက်တယ်အန်းနဲ့အခုမမေကတင်းနေတယ်မမေကလက်ခေါ်တင်ပြီးတော့တေးကတ်တက်သွားမမေမမေကတင်ပြီးတာပါတေးတေးပြီးသေးမှအနိမအကလာမမေအရင်ကပြရတယ်ကပြရတယ်မှုတင်ပြီးပါတယ်အမတေးကတ်တက်သွားတာပါကြီးလာရင်တပြအဲတဲဘုတ်ဆရာဖြစ်ချင်ပါတယ်တဲဘုတ်ရိုက်တာဝဒနာပါလေဗီဒီယိုရိုက်တာဝဒနာပါတတင်းနှွှဲ့တာဝဒနာပါအဲ့လိုဖြစ်ချင်ဖြစ်ချင်တာကျွန်မအသက်ရှိသူတွေအသက်ရှင်တွေတို့ရောကျွန်မသူဖြစ်ချင်တာအကုန်လိုက်လုပ်ပြီးမှာပဲဘာဖြစ်လို့လဲဆိုတော့တမီးကိုတော်တော်လေးလဲချစ်လွန်အကြီးလို့ပါကျွန်မဘဝမှာသူကအချစ်ဆုံးဖြစ်နေတာအဲ့လိုပါပဲငယ်စဲငယ်လေးငယ်ဆုံးပေါ့နော်ချစ်လဲအချစ်ဆုံးပေါ့အဲ့လိုပါတူဦးသေးတော့တမီးပေါ့ကျွန်မလိုပဲတူဦးသေးတော့တမီးပေါ့အဲ့ဒါလေးမလို့ဆိုးလဲဆိုးတယ်ဆိုးတဲ့လောက်လဲချစ်ပါကြပါအဲ့လိုပါကျမလည်းသူစာတက်တဲ့အချိန်ထိအသက်မသေးပါသေးနဲ့ဆူတောင်းပါတယ်သူရဲ့သေစာရှင်စာတိုက်ရင်တော့ပါပြီကိုလိုမျိုးမဖြစ်ရင်တော့ပါပြီအဲအိမ်ချမ်းကြီးလေးတော့ကျမရအောင်စုံစမ်းပြီးတော့ဟိုခုနပြောလို့ပေါ့သူကတဝက်ပေးတဝက်ချန်နာလို့ပြောခဲ့ရင်တော့ကျမတို့
ก็ลูกเล็กกูจะรู้ไว้ทั่วไปชาจามีก็ตลาดจะขาไปไม่รู้ย้อนมาบ่เช่นพี่เมียเอาหนูไว้มาบ่ไปเดี๋ยวเราเนี่ยยาดาลีตะเวนนองเราเชื่อไอ้ลูกเราลวดมาบ่ไอ้อะไรกูก็ยาดาลีกูน่าไปกูลูกเชนีเลยมาเปียมาเปียยาวนี่เดี๋ยวสุดอ่ะไอ้ภาษาเลี้ยวเอ็งฉันก็พูดไปรู้ยามเลยเราไม่ติวเชื่อไปรู้ไปยามเลยเราไม่ติวเชื่อ อะไรพูดคารวะหรือว่าเขาเลี้ยงกูมาหรือว่าเราตัวเลี้ยงสุรกูมาหรือว่าเราตัวว่าเลี้ยงสุรกูมาอะไรหรือว่าภาษาลีดีตัวลีดีชีวิตเราเวลาเดินนอกจากเราเพื่อได้เทปป้าตัวเรากูบอกว่าเราส่งส่งตัวอะคุณเลี้ยงเราเพื่อมาเจ้าลูกตัวจากกันนั้นนะสาจูสารันเนี่ยกิยามปาร์เรฮานเนี่ยมาเพื่อมาบ้าเราไม่มีเยียบบ่เนาะที่เขาเลี้ยงเราสุดดูใครอยากตามมาสุดลูกตัวไม่เลี้ยงไม่เวสุดหรอกจะมาเย ช้างดาวจะมาไม่รู้สิ่งนี้จะมาคุณนายพี่รู้บ่หนีบุยาลีตะคู่เนี่ยที่โพลีเสกุยาลีตะคู่ด้วยไปจะมาบุบิมาละสบายอะไรที่รู้บ่เวกูกูกูชาเลยจูซาบิชาเลยมาเพี้ยนไหนมึงบ่เนาะมาเพี้ยนไหนนะเรากูเลยกันเดียวมาพันดีไหนเนาะรู้พี่ว่ามันน่าเล่นเลยเราจะอะไรเราใส่ดิชัวได้ไหมจะมาไปส่งพี่อะไรเลยแต่ยาตะโบเนี่ยส่งพี่ยัง พี่อาทายนี่ยังไหมพี่อาทายเตะเลยไหมแต่สิ่งที่อยู่หรอจะมาพี่อามาหนีดังสู้ดังนากาหรอจะมาลุลโลกมาทำไม่สวยดิคันนากูมาพี่นี่เลยน่ะมีมือได้พามือได้พี่บาดเจ็บหรอแต่ไม่สวยเลยไอ้เบี้ยวเจเนตเตียนเดียวเวลูเจมาเลยหรอ ดูดีได้เลยอารมณ์ดูได้ด้านเนี่ยจะมาสามันจะรอโอ้ยเนี่ยเราไม่มีเนี่ยดูเดียวหรือเพี้ยนไปใช่เราลุงวิยาคุณที่เลี้ยงลานดูได้ดูดีจ้าเราโกงยาบาดเลยนอกจากเชื่อกะโอ้บาดเลยจะมาพูดในมันในวันนี้เนี่ยรวยไรบาสุดหรอโอ้ปัทมาเราเก้ามาเพื่อนหาวิเชอะคุณนอกไปมาเก้าเพื่อนมาเก้าเทียบไปโกงเปลี่ยนยาบาดเลย ก็มาเพื่อนหาตรงนั้นเราภาษาไม่ยากแค่บ้างไอ้ภาษาเราหลุดเลยว่ามาใช้ตัววันละเด้นเราก็เช่าลงมาเปียดด่านเนี่ยมันพงนับบักกันเลยหลุดได้หลุดเชียวพงนับบักเลยพี่ยังไม่เชื่อด่านเนี่ยหลุดเจ้ามียาละบ้างเชียวพอไปเลยปกคับไปเปียดด่านหัวบ้าวเชียวโอ้ที่บักกันหลุดดูเลยหลุดได้หลุดเลยปกคับไปเปียดด่านหัวบ้าวเชียวจะมาอาหลุดจะมาขยันเลยหรือเปล่าจะมาวิบมาเลยก็ได้รักไว้อายาลาหลุด บอกแต่แม่ตัวพงเสด็จพงนี่อะไรเสด็จอะไรมีอะไรวันตาบิโยบาลแล้วว่ามันไม่ได้อยู่เพียงนี่อารมณ์เรื่องเพียบิโยจะมาเลยป้ามันเลิกได้รู้จะมาภาษาตัวแม่ๆอารมณ์ปวดจิตใจแต่ที่อารมณ์ลูกจ้าเนี่ยลูกเนี่ยลูกเชนี่อารมณ์ตัวแม่ๆยาบิโยเทียมมาบ้างแต่แม่จะมาเทียนเดาไม่ยาบ่าวเชจะมาเลิกได้รู้จะมาขันแต่ถึงมาเข้าบ่าวถึงมาเลิกได้มาเข้าบ่าวจะมาน้ำอะไรรู้จะมาขันยาละบ้าง I'm not the one who's running away.